ໃຫ້ຕັ້ງໃຈຟັງ ຕັ້ງໃຈຄິດຕາມເອົາເດີ ມັນຈັ່ງຊິເຂົ້າໃຈ. ຄົນເຮົາທຸກຄົນທີ່ເປັນທຸກຢູ່ ເພາະວ່າຄວາມພໍໃຈຕົວດຽວນັ້ນແຫຼະ. ໂດຍພາສາບາລີເພິ່ນວ່າ ລາຄະ ຄືຄວາມຍິນດີພໍໃຈ. ຄົນເຮົາທຳຕາມສະໜອງຄວາມຕ້ອງການຂອງເຈົ້າຂອງເອງ ຄືຄວາມພໍໃຈເທົ່ານັ້ນ. ພໍໃຈທີ່ຊິເຫັນຜູ້ນັ້ນ ຮູບຮ່າງລັກສະນະໜ້າຕາແບບນັ້ນແບບນັ້ນ ນີ້ພໍໃຈ ຍິນດີສະເພາະບຸກຄົນຜູ້ນັ້ນແບບນັ້ນ ລັກສະນະທ່າທາງແບບນັ້ນ ຍິ້ມຫົວເລາະແບບນັ້ນ ສຽງ ຮູບ ລົດ ກິ່ນ ສຽງ ພໍໃຈໃນການຊິໄດ້ຍິນແບບນັ້ນແບບນີ້ກໍໄປ. ນີ້ເປັນເລື່ອງຂອງໂລກສາກ່ອນ. ພໍໃຈທີ່ຊິໃຫ້ຜູ້ນັ້ນເຮັດໄປດັ່ງໃຈເຈົ້າຂອງ ເຮັດໃຫ້ໄປຕາມທີ່ເຈົ້າຂອງພໍໃຈ ໃຫ້ຜູ້ອື່ນເຮັດໃຫ້ມັນຖືກໃຈເຈົ້າຂອງ ນັ້ນແຫຼະພໍໃຈ. ບໍ່ວ່າຄົນ ບໍ່ວ່າສັດ ບໍ່ວ່າສິ່ງຂອງ ແມ້ກະທັ່ງອາກາດ ກໍມີຄວາມພໍໃຈວ່າຢາກໃຫ້ມັນເປັນແບບນັ້ນ ໃຫ້ມັນເປັນແບບນັ້ນ ເນຍ ພໍໃຈ. ນ້ຳ ລົມ ໄຟ ກໍຢາກໃຫ້ມັນເປັນແບບນັ້ນ ນ້ຳກໍຢາກໄດ້ນ້ຳແບບນັ້ນ ລົມແບບນັ້ນ ໄຟແບບນັ້ນ ຮ້ອນແບບນັ້ນ ໜາວແບບນັ້ນ ມີເບິດນັ້ນແຫຼະ. ບອກວ່າສັດໂລກທັງຫຼາຍນີ້ ປາດຖະໜາຄວາມຍິນດີພໍໃຈຕົວດຽວ ຈຶ່ງວິ່ງຫາ ສະແຫວງຫາ ຫຼືເກີດຄວາມເຫັນແກ່ຕົວ ໃນຄວາມເຫັນແກ່ຕົວ ໃນຄວາມພໍໃຈຂອງເຈົ້າຂອງເອງ. ຂ້າຄົນກໍໄດ້ ລັກຂອງກໍໄດ້ ປະພຶດຜິດໃນກາມ ຂົ່ມຂືນເອົາກໍໄດ້ນະ ຂີ້ຕົວະໃຫ້ຜູ້ໃດຜູ້ໜຶ່ງເສຍຊີວິດຊັບສິນ ໂຍນຄວາມຜິດກໍໄດ້ ກິນເຫຼົ້າເມົາຢາກໍໄດ້. ນັ້ນແຫຼະຄືຄວາມຍິນດີພໍໃຈຂອງໝູ່ສັບພະສັດທັງຫຼາຍ ທີ່ສະແຫວງຫາໃຫ້ໄດ້ດັ່ງໃຈຂອງເຈົ້າຂອງເອງ. ນີ້ຄືເລື່ອງຂອງສັດໂລກ. ສັດໂລກເກີດຕາຍມາກທີ່ສຸດເລີຍ ຄືຄວາມຍິນດີ ຄວາມພໍໃຈຕົວດຽວນີ້ເອງ ທີ່ພວກເຮົາຫາດີ້ນລົນກັນຢູ່ດຽວນີ້. ຫາຄວາມສຸກ ກໍຄືຄວາມພໍໃຈນັ້ນແຫຼະ ທີ່ຫາກັນຢູ່ນີ້. ຫາເງິນໃຫ້ມັນໄດ້ຕາມຄວາມພໍໃຈ ເພື່ອຊິໄດ້ບ້ານຕາມທີ່ຕ້ອງການໃຫ້ມັນຖືກໃຈ, ລົດຖືກໃຈຄົນ, ການກະທຳຂອງຄົນ ຫຼື ຮູບຮ່າງໜ້າຕາຂອງຄົນກໍໃຫ້ຖືກໃຈ, ສັດລ້ຽງກໍໃຫ້ຖືກໃຈ. ນັ້ນແຫຼະ ສັດລ້ຽງຖືກໃຈເດ້ ຢາກໄດ້ໝາແບບນັ້ນ ໝາແບບນີ້ ນົກນັ້ນ ປາແບບນີ້ນະ. ນີ້ ຫາຕັ້ງແຕ່ຄວາມພໍໃຈນັ້ນເອງ. ໃນການຫານັ້ນ ຍ່ອມມີຄວາມຜິດຫຼາຍໆຢ່າງທີ່ຍຶດໝັ້ນຖືໝັ້ນແໜ້ນໄປກັບຄວາມພໍໃຈນັ້ນແຫຼະ ຍຶດໃຫ້ມັນໄດ້ແບບນີ້ ຈຶ່ງມີການທຳບາບທຳກຳ ເລວຮ້າຍອີ່ຫຍັງຕ່າງໆນານາ ທີ່ຝັງເຂົ້າໄວ້ໃນໃຈຂອງເຈົ້າຂອງເອງ. ບໍ່ຮູ້ຈັກວິທີທີ່ຊິລົດລະເລີກ. ເຮັດຈັ່ງໃດເຮົາຊິຮູ້ເທົ່າທັນຄວາມຍິນດີ ຄວາມພໍໃຈ? ນີ້ເລື່ອງຂອງໂລກ ເລື່ອງຂອງສັດໂລກທັງຫຼາຍທີ່ວຽນວ່າຍຕາຍເກີດ ຕັນຫາຫາທີ່ສຸດມິໄດ້. ບໍ່ມີເຫດ ບໍ່ມີຕົ້ນ ບໍ່ມີປາຍພ້ອມ ຫາຢູ່ຈັ່ງຊັ້ນ ເອີ້ນວ່າຕັນຫາ ແປວ່າຄວາມຢາກ ມາບຳລຸງບຳເລີຄວາມພໍໃຈນັ້ນເອງ ໃຫ້ມັນໄດ້ດັ່ງໃຈນັ້ນເອງນະ ມີຢູ່ຈັ່ງຊີ້. ນີ້ຄືສັດໂລກຍ່ອມເປັນໄປຕາມຄວາມພໍໃຈນັ້ນແຫຼະ ແລ້ວກໍເລີຍການກະທຳ ບາດນີ້ ການກະທຳນະ ຊິເປັນເຄື່ອງແບ່ງແຍກ ການກະທຳຂອງເຈົ້າຂອງເອງ ແບ່ງແຍກໃຫ້ສັດທັງຫຼາຍ ໃຫ້ຄົນທັງຫຼາຍ ໃຫ້ໝູໝາກາໄກ່ທັງຫຼາຍ ເປັນໄປຕາມທີ່ຕົວເອງກະທຳມາເດ້ ຈຶ່ງຮຽກວ່າສັດໂລກເປັນໄປຕາມກຳ. ຄົນເຮົາມີຮູບຮ່າງໜ້າຕາລັກສະນະທ່າທາງ ບາງຄົນກໍພິການ ບາງຄົນກໍຂີ້ຮ້າຍ ບາງຄົນກໍງາມ ບາງຄົນກໍຫູໜວກຫຍັງ ບາງຄົນກໍເປັນໃບ້ ບາງຄົນກໍເພດານໂຫວ່ ນີ້ລ້ວນແລ້ວແຕ່ວ່າການກະທຳຂອງເຈົ້າຂອງທັງເບິດ ທີ່ເຮັດໃຫ້ມັນຖືກໃຈເຈົ້າຂອງ ພໍໃຈເຈົ້າຂອງນະ ກໍເລີຍມີການບຽດບຽນ ທຳລາຍບຸກຄົນຜູ້ອື່ນໃຫ້ເສຍຊີວິດ ແລະ ຊັບສິນ ກໍເລີຍຕ້ອງວຽນວ່າຍຕາຍເກີດມາຈັ່ງຊີ້ ເພາະວ່າບໍ່ຮູ້ຈັກວິທີຊິລະຄວາມພໍໃຈ ລະຄວາມຍິນດີ ລະຄວາມພໍໃຈໃນອາລົມຂອງເຈົ້າຂອງເອງ. ໃນຄວາມເຫັນແກ່ຕົວ ກໍຄືມາບຳລຸງຄວາມຍິນດີ ຄວາມພໍໃຈຂອງເຈົ້າຂອງເອງ ຂ້າຄົນກໍໄດ້ ຂ້າສັດກໍໄດ້ ແມ່ນບໍ່ລະ? ຄວາມພໍໃຈຂອງເຈົ້າຂອງເອງເດ້ ຂ້າຄົນກໍໄດ້ ຂ້າສັດກໍໄດ້ ລັກຂອງກໍໄດ້ ຂີ້ຕົວະໃຫ້ຄົນເສຍຊີວິດຊັບສິນ ໂຍນຄວາມຜິດກໍໄດ້ ກິນເຫຼົ້າເມົາຢາກໍໄດ້ ຂົ່ມຂືນເອົາກໍໄດ້ ມີເບິດ ນັ້ນແຫຼະ ບຳລຸງບຳເລີອາລົມນີ້ ອາລົມຄວາມພໍໃຈນັ້ນເອງ. ຖ້າເຮົາຮູ້ວ່າຕ່າງໆນານານີ້ເກີດຈາກການກະທຳຂອງເຈົ້າຂອງ ບໍ່ໄດ້ມີເທບເທວະດາອິນພົມທາງໃດມາດົນບັນດານໃຫ້ພວກເຮົາເປັນແບບນີ້ເດ້. ການກະທຳຂອງພວກເຮົາເອງ ຕາມຄວາມພໍໃຈຂອງພວກເຮົາເອງນີ້ເດ້ ມາເຮັດໃຫ້ພວກເຮົາເປັນແບບນີ້ ໄດ້ມາວຽນວ່າຍຕາຍເກີດ ມາເຈັບ ມາໄຂ້ ມາປ່ວຍ ມາປວດແຂ້ວປວດຫົວຢູ່ພໍສ່ຳນີ້ນະ ມາເຖົ້າມາແກ່ ແລ້ວສຸດທ້າຍກໍ ມາຕາຍ ແລ້ວກ່ອນຊິຕາຍມັນກໍຊິຢ້ານຕາຍອີກ. ເບິ່ງດູ ມັນພໍໃຈຮອດ ພໍໃຈຊິບໍ່ຕາຍ ກໍເລີຍຢ້ານຕາຍ. ຫຼາຍໆຄົນທີ່ ຖ້າເຮົາຮູ້ແລ້ວວ່າສັດໂລກເປັນໄປຕາມກຳ ກຳນີ້ຄືການກະທຳຂອງເຮົາເອງເດ້ ບໍ່ແມ່ນຜູ້ອື່ນເຮັດໃຫ້ເດ້. ຊິໄດ້ຄວາມທຸກຍາກ ກໍເພາະວ່າເຈົ້າຂອງເຮັດເອງ ເພາະວ່າເຈົ້າຂອງພໍໃຈຊິຂີ້ຕະໜີ່ຖີ່ໜຽວ ບໍ່ຊ່ອຍເຫຼືອໃຜ ຫາມາບຳລຸງສະເພາະເຈົ້າຂອງເອງ ບຳລຸງກາມຂອງເຈົ້າຂອງເອງ ພໍໃຈຂອງເຈົ້າຂອງເອງນັ້ນແຫຼະ. ຊິໄປຫາລັກມາ ປຸ້ນຈີ້ຂ້າມາກໍຕາມ ຫຼືຫາທຳງານໂດຍສຸດຈະລິດໂລບມາກໍຕາມ ລວມແລ້ວກໍຄືຕັນຫາ ຄືຄວາມຢາກໄດ້ດັ່ງໃຈຄືເກົ່າ ຄວາມພໍໃຈຄືເກົ່ານີ້ ມັນມາລົງຕົງນີ້. ນີ້ຄືສັດໂລກກໍເປັນໄປຕາມນີ້. ບັດນີ້ເຮົາເຮັດຈັ່ງໃດເຮົາຊິຮູ້ເທົ່າທັນຄວາມພໍໃຈ? ເຮັດຈັ່ງໃດເຮົາຊິຢຸດຄວາມພໍໃຈໄດ້? ຢຸດຕົວນີ້. ສະນັ້ນທຸກຄົນຕ້ອງມີການຝຶກ ໂດຍການມີວິຫານລະທຳ ມີເຄື່ອງຢູ່ຂອງໃຈ ເພື່ອຊິໃຫ້ເຫັນຄວາມຄິດທີ່ມັນກຳລັງຄິດໄປ ໄປຫາຄວາມຢາກໄດ້ ຢາກດີ ຢາກມີ ຢາກເປັນ ຕາມຄວາມພໍໃຈນັ້ນເອງ. ຈຶ່ງຕ້ອງມີທີ່ຢູ່ ເພິ່ນເອີ້ນວ່າສະຕິ ສະຕິຊິເປັນໂຕຢຸດ ຢັບຢັ້ງ ຊັ່ງໃຈ, ສະຕິຊິເປັນໂຕແຍກແຍະຄວາມຜິດຄວາມຖືກ, ສະຕິຊິເປັນເຄື່ອງປຽບເຄື່ອງທຽບໃນຄວາມທຸກມັ້ງສຸກມັ້ງ ພໍໃຈແລະບໍ່ພໍໃຈຄືເກົ່ານັ້ນແຫຼະ, ສຸກມັ້ງທຸກມັ້ງ ດ້ວຍເຫດອັນໃດ? ນີ້ສະຕິ ຕອນລະລຶກຂຶ້ນມາ ດ້ວຍເຫດອັນໃດຄືຍັງເປັນຈັ່ງຊີ້? ດ້ວຍເຫດອັນໃດຄືຍັງເປັນຈັ່ງຊີ້? ນັ້ນແຫຼະ. ແຕ່ວ່າເຮົາບໍ່ມີໝ່ອງຊິຢູ່ ໝາຍເຖິງວ່າເຮົາຊິເອົາໂຕໃດເປັນໂຕຕັ້ງ ຕັ້ງໄວ້ສາກ່ອນໃນການທີ່ຊິເຫັນຄວາມເປັນອະນິດຈັງຂອງເຈົ້າຂອງເອງ ຂອງໂລກ ຂອງສັດ ຂອງທຸກສັບພະສິ່ງ, ເຫັນຄວາມເປັນອະນິດຈັງ ເຫັນຄວາມທຸກທີ່ມັນຂັງໄວ້ໃນໃຈຂອງເຈົ້າຂອງເອງ, ເຫັນຄວາມເປັນອະນັດຕາ ຄືຄວາມຕາຍ ຄວາມສະຫຼາຍໄປຂອງທຸກສັບພະສິ່ງ ຊີວິດສັບພະສັດ ເບິດທຸກຢ່າງ. ເຮັດຈັ່ງໃດເຮົາຊິເຫັນ? ເຮັດຈັ່ງໃດເຮົາຊິດັບມັນໄດ້? ສະນັ້ນທຸກຄົນຈຶ່ງມີການມາຝຶກ. ຫຼັກສູດຂອງພະພຸດທະເຈົ້າກໍບໍ່ໄດ້ຍາກດອກ. ອານາປານະສະຕິ ຮູ້ລົມຫາຍໃຈເຂົ້າ ຮູ້ລົມຫາຍໃຈອອກສາກ່ອນ ເພື່ອຊິເປັນສະຕິ ເພື່ອຊິເປັນຕົວຢັບຢັ້ງ ເພື່ອຊິເປັນການເຫັນ. ການເຫັນໃນຄວາມນີ້ບໍ່ແມ່ນເຫັນໂດຍຕາ ບໍ່ແມ່ນເຫັນໂດຍຫູ ແຕ່ວ່າເຫັນໂດຍທັດສະນະ ຄືຄວາມເຫັນ ຄືຄວາມຄິດເຫັນຕ່າງໆນານາສາລະພັດນັ້ນແຫຼະ ມັນຊິໄດ້ເຫັນ ເຫັນສາເຫດແຫ່ງທຸກຂອງເຈົ້າຂອງເອງ. ສະນັ້ນຈຶ່ງໃຫ້ທຸກຄົນຝຶກອານາປານະສະຕິ ກໍຄືຈັບລົມຫາຍໃຈເຂົ້າອອກ. ເຮົາມີຄຳບໍລິກຳເພີ່ມຂຶ້ນມາ ຫຼືໃຜຊິບໍ່ມີກໍແລ້ວແຕ່. ແລ້ວເຮົາມີອີກອັນໜຶ່ງມາເປັນເຄື່ອງຮູ້ຕົວ ກໍຄືວ່າໃຫ້ເອົາອາການປີຕິອັນເກີດຈາກລະຫວ່າງກາງໜ້າຜາກ ທີ່ພວກເຮົາຫາຍໃຈເຂົ້າພຸດ ຫາຍໃຈອອກໂທ ຮູ້ ເນີ້ຍ ມັນກໍເຂົ້າມານີ້. ອັນນີ້ຕົວເປັນຮູ້ ເປັນໂຕຮູ້ສຶກຕົວ ໃຫ້ຮູ້ສຶກຕົວວ່າ ຖ້າເຮົາຄິດໄປທາງອື່ນ ໄປມີຄວາມຮູ້ສຶກກັບຜູ້ອື່ນໃນຄວາມພໍໃຈກັບຄົນນັ້ນ ສັດນັ້ນ ສິ່ງຂອງນັ້ນ ຕົວນີ້ຊິອອກ ເນີ້ຍ ຕົວອາການປີຕິນີ້ ຫຼືອຸນາໂລມນີ້ຊິອອກໄປແລ້ວ. ຖ້າເຮົາມີຄວາມກຽດ ຄວາມໂກດ ຄວາມຊັງບຸກຄົນຜູ້ນັ້ນ ຕົວນີ້ກໍອອກຄືກັນ. ກໍເລີຍເອົາຕົວນີ້ມາເປັນຕົວກອງສະຕິເຮົາເອງ ເພື່ອໃຫ້ຮູ້ ເພື່ອໃຫ້ເຫັນ ເພື່ອໃຫ້ທັນນັ້ນເອງ. ມັນກໍມີຄວາມທັນມັ້ງ ບໍ່ທັນມັ້ງ ເພື່ອຊິເຫັນສະພາວະແຫ່ງຄວາມຄິດ ເພື່ອຊິໃຫ້ເຫັນຫຼາຍໆຢ່າງໂດຍສະພາວະຂອງພາຍນອກ. ທຸກຄົນເກີດມາເຈັບໄຂ້ໄດ້ປ່ວຍ ພັດພາກຈາກສິ່ງທີ່ຮັກ ຜູ້ນັ້ນຕາຍ ຜູ້ນີ້ຕາຍ ຈາກເປັນ ຈາກຕາຍ ເພື່ອຊິໃຫ້ເຫັນສິ່ງນີ້ ແລ້ວກໍເພື່ອຊິໃຫ້ເຫັນນ້ອມເຂົ້າມາ. ນີ້ຄືເຫັນໂດຍນອກແລ້ວ ເມື່ອມີພາຍນອກແລ້ວກໍມີພາຍໃນ. ພາຍໃນກໍຄືເຫັນຄວາມຍຶດໝັ້ນຖືໝັ້ນຂອງເຈົ້າຂອງເອງ ໃນລາຄະນັ້ນເອງ ຄືຄວາມຍິນດີພໍໃຈ. ນັ້ນແຫຼະ ຄຳວ່າຍານທັດສະນະເກີດ ເຫັນຫົນທາງ ເຫັນຫົນທາງເດ້ບັດນີ້ ເຫັນແຫ່ງທາງຂອງການຊິດັບທຸກໄດ້ແລ້ວ. ນັ້ນແຫຼະ ຈັ່ງວ່າໃຫ້ທຸກຄົນມາຝຶກເອົາສາກ່ອນ. ເວົ້າທີດຽວມັນບໍ່ເບິດດອກ ເພາະສິ່ງເຫຼົ່ານີ້ຈະຕ້ອງອາໄສປະສົບການ. ການໄດ້ຍິນໄດ້ຟັງໄດ້ແລ້ວກໍຄິດເອົາວ່າຕ້ອງເປັນແບບນັ້ນ ຕ້ອງເປັນແບບນີ້ ບໍ່ມີທາງ ບໍ່ມີທາງຊິດັບໄດ້. ເອົາຄວາມຄິດໄປຢຸດຄວາມຄິດ ຢຸດບໍ່ໄດ້. ສະນັ້ນເຮົາຕ້ອງມີສະຕິຮູ້ທັນຍິ່ງກວ່ານັ້ນອີກ. ຈຶ່ງໃຫ້ທຸກຄົນມາຝຶກອານາປານະສະຕິ ໂດຍການຈັບຈຸດອຸນາໂລມຂຶ້ນມາເປັນຕົວປ້ອງກັນ ເປັນຕົວກອງ ເປັນຕົວຮູ້ອີກຕົວໜຶ່ງມາເຮັດໄວ້ນະ. ເຮົາຊິເຫັນສະພາວະຕ່າງໆທີ່ມັນເກີດຂຶ້ນໃນຂະນະທີ່ເຮົາມານິ່ງໆ. ຄຳວ່າສະມາທິບໍ່ແມ່ນການນັ່ງ ຫຼືວ່າຢືນ ຫຼືວ່າເດີນ ຫຼືວ່ານອນ ຄືລວມທັງເບິດແລ້ວ. ໃນຄຳວ່າສະມາທິນີ້ລວມວ່າຈິດຕັ້ງໝັ້ນໃນຄວາມສະຫງົບນະ. ໃນຄວາມສະຫງົບໜຶ່ງ ສອງ ຫຼືໃນຄວາມສະຫງົບອັນເປັນອຸເບກຂາ ເປັນຜູ້ມີສະຕິຮູ້ຢູ່ໃນຄວາມວ່າງເປົ່າ. ນີ້ຄືຈຸດໝາຍຂອງຄຳວ່າສະມາທິ. ສະມາທິໄມ່ໃຊ່ການນັ່ງຢ່າງດຽວ. ນັ່ງກໍເປັນສ່ວນໜຶ່ງ, ຢືນກໍເປັນສ່ວນໜຶ່ງ, ນອນກໍເປັນສ່ວນໜຶ່ງ, ເດີນກໍເປັນສ່ວນໜຶ່ງນະ ເປັນສ່ວນໜຶ່ງຂອງຄຳວ່າສະມາທິນັ້ນເອງ. ອ່ານໜັງສືທຳມະກໍເປັນສ່ວນໜຶ່ງ, ຟັງທຳມະກໍເປັນສ່ວນໜຶ່ງ, ສວດສາທະຍາຍທຳມະ ຄຳສອນພຸດທະເຈົ້າກໍເປັນສ່ວນໜຶ່ງຂອງຄຳວ່າສະມາທິ. ເພື່ອຫຍັງ? ກໍເພື່ອວ່າຈະໃຫ້ຈິດຕັ້ງໝັ້ນໃນຄວາມສະຫງົບອັນເປັນອຸເບກຂາ, ເພື່ອໃຫ້ຮູ້ເທົ່າທັນຄວາມເປັນອະນິດຈັງ, ຄວາມເປັນທຸກ, ຄວາມເປັນອະນັດຕາ. ເພື່ອໃຫ້ຮູ້ເດ້. ຄຳວ່າຮູ້ນີ້ຮູ້ເດ້, ຮູ້ຄວາມຍຶດໝັ້ນຖືໝັ້ນຂອງເຈົ້າຂອງເອງເດ້. ຮູ້ຄວາມທີ່ເຈົ້າຂອງເຂົ້າໄປຖືເອົາໃນຄວາມພໍໃຈນັ້ນເອງ. ຖ້າເຮົາມັນຮູ້ເທົ່າທັນໃນເບິດທຸກຢ່າງແຫຼະ ເບິດທຸກຢ່າງທີ່ເກີດ ເບິດທຸກຢ່າງທີ່ດັບ ຄືເຮົາມາຮູ້ໃນເຈົ້າຂອງເອງເດ້. ແຕ່ບາດນີ້ຕັດເຂົ້າມາໃນເລື່ອງນັກປະຕິບັດທັງຫຼາຍ ພໍໃຈແຄ່ຄວາມສະຫງົບແຄ່ນັ້ນບໍ? ຄຳວ່າສະຫງົບນີ້ໝາຍເອົາຄວາມສະຫງົບແບບບໍ່ຕ້ອງຄິດຫຍັງ ບໍ່ຕ້ອງເຫັນຫຍັງ ນິ່ງງຽບໄປເລີຍ. ອັນນີ້ກໍຍັງເປັນທຸກ ເພາະວ່າຄວາມພໍໃຈຢາກໃຫ້ສະຫງົບນັ້ນເອງ. ນີ້ ພໍໃຈຢາກສະຫງົບສ່ຳນີ້ກໍມີ. ການຢາກເຫັນ ຄືວ່າຕາທິບນັ້ນ ໄຮ້ສາລະເບິດນັ້ນແຫຼະມື້ນີ້. ພໍໃຈແຄ່ວ່າຢາກຮູ້ໂດຍຫູ ຫູທິບບໍ ຕາທິບ ຫູທິບ. ພໍໃຈແຄ່ວ່າຢາກລະລຶກຊາດໄດ້ບໍ? ພໍໃຈແຄ່ວ່າຢາກຮູ້ວາລະຈິດຜູ້ອື່ນບໍ? ພໍໃຈແຄ່ວ່າຢາກຮູ້ເບິດທຸກສິ່ງທຸກຢ່າງ ພໍໃຈແຄ່ນີ້ບໍ? ນີ້ແຫຼະ ມັນເລີຍກໍເປັນທຸກ ທຸກກັບຄວາມພໍໃຈ ຍຶດສິ່ງໃດ ພໍໃຈສິ່ງໃດ ຍ່ອມເປັນທຸກກັບສິ່ງນັ້ນເດ້. ນີ້ ຍັງແຕ່ລະຄົນ ແຕ່ລະຄົນ ບາດນີ້ເລີຍມາຕິດສະພາວະ ເຫັນບໍ່? ຄຳວ່າສະພາວະແຄ່ ມື້ນີ້ສະຫງົບແບບນີ້ ໂອ້ຍ ງຽບສະຫງົບເຢັນ ເອົາມາຕິດໄວ້ໃນໃຈຂອງເຈົ້າຂອງ. ບາດນີ້ໄປທຳສະມາທິ ຫຼືວ່າໄປເດີນຈົງກົມ ຫຼືວ່າໄປນັ່ງຫຼັບຕາກໍຕາມ ພໍໃຈແຄ່ອາລົມນີ້ ອາລົມແຄ່ວ່າຊິໄປສະຫງົບແຄ່ນີ້ ມີອາການປີຕິເກີດຂຶ້ນແຄ່ນີ້ ຫຼືວ່າມີເຫັນແສງສະຫວ່າງແຄ່ນີ້ ເຫັນເທວະດາອິນພົມ ຫຼືເຫັນພະພຸດທະເຈົ້າ ພະພຸດທະຮູບແຄ່ນີ້ ກໍເລີຍມາເປັນທຸກກັບແຄ່ນີ້ກໍມີເດ້ ນະ ມີ. ມື້ນີ້ນັ່ງບໍ່ສະຫງົບເລີຍ ເຂົາວ່າ ນັ່ງເບິ່ງດູຫັ້ນ ມັນບໍ່ໄດ້ເຫັນຄວາມເປັນອະນິດຈັງຂອງຄວາມຄິດ ເນຍ ມັນບໍ່ໄດ້ເຫັນຄວາມໝູນໄປຂອງວັດຕະສັງຂານ ຈັກບໍ່? ວັດຕະແປວ່າໝູນໄປ ສັງຂານແປວ່າຄິດ ຄວາມປຸງແຕ່ງທັງເບິດນັ້ນແຫຼະ ບໍ່ໄດ້ວ່າແຕ່ຄິດຢ່າງດຽວ ມັນບໍ່ເຫັນຕົວນີ້ ກໍເລີຍມາຕິດໃຈ ຕິດໃຈແຄ່ຄວາມສະຫງົບນັ້ນ ເອົາແຄ່ນີ້ກໍເອົານີ້. ຄຳວ່າສະຫງົບນີ້ຄືສະຫງົບ ຄືບໍ່ຕ້ອງເຫັນຫຍັງເລີຍ ບໍ່ຕ້ອງຮູ້ຫຍັງເລີຍ ນິ່ງງຽບ ເນຍ ກໍເລີຍເປັນທຸກກັບຄວາມພໍໃຈຕົວນີ້. ຂະໜາດປະຕິບັດທຳເດ້ນີ້ ກໍຍັງມາເປັນທຸກກັບຄວາມພໍໃຈແຄ່ນີ້ ນັ້ນແຫຼະ. ຕິດສິ່ງໃດ ພໍໃຈສິ່ງໃດ ທຸກກັບສິ່ງນັ້ນ. ຄວາມເກີດກໍໄປເກີດ ຫຼືກັງວົນກັບສິ່ງນັ້ນນັ້ນເອງ ກັງວົນກັບຄວາມພໍໃຈ ແມ້ກະທັ່ງຄວາມສະຫງົບແບບນີ້ເດ້. ຫຼືພວກເພັ່ງກະສິນຈັ່ງຊີ້ ກໍພໍໃຈໃນຄວາມສະຫງົບ ໃນແຄ່ວ່າຊິໃຫ້ຈຳພາບໄດ້ເນຍ ອຸຄະຫະນິມິດພາບຕິດຕາ ຫຼືວ່າພໍໃຈທີ່ຊິຂະຫຍາຍພາບ ຫຼືໃຫ້ເປັນປະຕິພາກນິມິດ ເພື່ອຈະໃຫ້ເຫັນນະລົກສະຫວັນ ກໍໄປພໍໃຈແຄ່ນີ້ບໍ? ເນຍ ແທ້ທີ່ຈິງແລ້ວທັງເບິດເລີຍນີ້ ໃຫ້ມັນຮູ້ເທົ່າທັນຄວາມພໍໃຈຂອງເຈົ້າຂອງເດ້. ຫຼາຍໆຄົນ ບາງຢ່າງ ມັນບໍ່ຮູ້ເທົ່າທັນຄວາມເກີດ ຄວາມດັບ ໃນຄວາມຄິດຂອງເຈົ້າຂອງນະ ແຕ່ວ່າໄປຫາຄວາມສະຫງົບຢູ່ໝ່ອງໃດ ກໍເລີຍບໍ່ເຫັນ ໄປຕິດ ຢາກໄປຫາຄວາມສະຫງົບແບບໃດກໍບໍ່ເຂົ້າໃຈເຈົ້າຂອງເອງ. ທີ່ຈິງມັນຮູ້ທັງໆທີ່ໄມ່ສະຫງົບນີ້ເດ້ ຄຳວ່າຮູ້ນີ້ ຄຳວ່າໄມ່ຍຶດໝັ້ນຖືໝັ້ນນີ້ ມັນຮູ້ທຸກສິ່ງທຸກຢ່າງທີ່ມັນເຄື່ອນໄປ ແລະເປັນເຊັ່ນນັ້ນຂອງມັນເອງເດ້. ທຳມະຊາດຂອງມັນກໍເປັນຈັ່ງຊັ້ນຂອງມັນນະ ທຳມະຊາດຂອງບຸກຄົນ ຄຳວ່າສັດ ທຳມະຊາດຂອງສັດ ທຳມະຊາດຂອງບຸກຄົນ ແລະສັດ ກໍຍ່ອມອາໄສຕັນຫາ ຄືຄວາມຢາກ ອາໄສຄວາມພໍໃຈ ແລ້ວກໍຄືຄວາມຍຶດ ເຂົາກໍເຮັດໄປຈັ່ງຊັ້ນຂອງເຂົາ ແຕ່ເຮົາກັບໄປກຳນົດກົດເກນວ່າເຂົາຕ້ອງເຮັດແບບນັ້ນ ແບບນັ້ນ ແບບນັ້ນ ຈັ່ງຊິເປັນທີ່ພໍໃຈຂອງເຈົ້າຂອງເອງ ເນຍ ເຫັນບໍ່? ຖ້າເຮົາເຂົ້າໃຈຄຳວ່າ ຄວາມເປັນເຊັ່ນນັ້ນຂອງມັນເອງ ຂອງບຸກຄົນ ແລະສັດທັງຫຼາຍນີ້ ເຂົາກໍເປັນຈັ່ງຊັ້ນຂອງເຂົາ ເຮົາຊິໄປທຸກອີ່ຫຍັງກັບເຂົານີ້ນະ ເຮົາຊິໄປຍຶດອີ່ຫຍັງກັບເຂົາ ນີ້ຄືທຳມະຊາດຂອງໝູ່ສັດ ໝູ່ສັດທັງຫຼາຍຍ່ອມມີຕັນຫາເປັນທີ່ພາໄປຢູ່ແລ້ວ ມີຄວາມຍຶດໝັ້ນຖືໝັ້ນທີ່ເປັນທີ່ການກະທຳຢູ່ແລ້ວ. ຖ້າເຮົາຮູ້ເທົ່າທັນສິ່ງນີ້ ເຮົາກໍມາວາງທີ່ເຮົາ ທີ່ແຄ່ຮູ້ສັດກໍເປັນເຊັ່ນນັ້ນ ບາດນີ້ ເລື່ອງຂອງອາກາດກໍຄືກັນນະ ລະດູຮ້ອນ ລະດູໜາວ ລະດູຝົນ ມັນກໍເປັນເຊັ່ນນັ້ນຂອງລະດູ ມັນກໍເປັນເຊັ່ນນັ້ນຂອງອາກາດດິນຟ້າ ມັນກໍເປັນແບບນັ້ນຂອງມັນ. ແຕ່ເຮົາໄປພໍໃຈແນວໃດອີກ ຈັ່ງວ່າຮ້ອນແມ່ມຶງແທ້ ໜາວແມ່ມຶງແທ້ເນາະ. ເນີ້ຍ ຄືໄປຍຶດຕິດຄວາມພໍໃຈຢາກໄດ້ ທີ່ເຈົ້າຂອງຢາກໃຫ້ເປັນເດ້ ມັນກໍເລີຍເປັນທຸກ. ແມ້ແຕ່ດິນຟ້າອາກາດ ເຮົາກໍຍັງໄປທຸກກັບມັນໄໝ ກໍມັນເປັນຈັ່ງຊັ້ນຂອງມັນ ມັນເປັນເຊັ່ນນັ້ນຂອງມັນເອງ. ເຮົາກໍແຄ່ຮູ້ຊື່ໆນີ້ແໝ ເຮົາເປັນຜູ້ຮູ້ ເຮົາເປັນຜູ້ດູ ດູເສີຍໆ ດູໂດຍບໍ່ຕ້ອງໄປກຳນົດວ່າໃຫ້ມັນເປັນຢ່າງນັ້ນຢ່າງນັ້ນ ດູເສີຍໆ ຮູ້ເສີຍໆ ໂດຍທີ່ບໍ່ຢາກໃຫ້ມັນເປັນດັ່ງໃຈຂອງເຈົ້າຂອງເອງເນີ້ຍ ເບິດທຸກຢ່າງນັ້ນແຫຼະ ໃນທຸກສິ່ງທີ່ເກີດຂຶ້ນ ຄວາມພໍໃຈໂຕດຽວເທົ່ານັ້ນທີ່ໃຫ້ພວກເຮົາທຸກນະ. ສະນັ້ນ ບໍ່ແມ່ນວ່ານັ່ງແລ້ວຕ້ອງສະຫງົບແບບນັ້ນແບບນັ້ນ ບໍ່ແມ່ນແບບນັ້ນ. ຢືນແລ້ວຕ້ອງໄດ້ແບບນັ້ນ ຢືນເດີນນັ່ງນອນ ການທ່ອງຈຳຕ່າງໆ ຕ້ອງໄດ້ແບບນັ້ນ ບໍ່ແມ່ນແບບນັ້ນ. ນັ້ນແຫຼະຄືຄວາມຄິດຜິດທັງເບິດເລີຍ. ແທ້ທີ່ຈິງແຄ່ເຫັນຄວາມໄມ່ທ່ຽງ ເຫັນຄວາມປ່ຽນແປງປ່ຽນໄປ ທັງສິ່ງທີ່ມີພາຍນອກ ຄືເຮົາເຫັນກັນ ຄົນເກີດມາຕາຍເບິດນັ້ນ ກໍເຫັນວ່າຈັ່ງຊີ້ ແຕ່ວ່າບໍ່ຍຶດໝັ້ນ ເລີຍເອີ້ນວ່າເຫັນອະນິດຈັງ ເຫັນອະນັດຕາ. ທຸກມັນຊິເກີດມາໄດ້ຈັ່ງໃດ ຖ້າມັນເຫັນອະນິດຈັງກັບອະນັດຕາ? ເພາະວ່າມັນບໍ່ຍຶດໝັ້ນຖືໝັ້ນໃຫ້ເກີດຄວາມພໍໃຈ ຫຼື ໄດ້ດັ່ງໃຈ. ບັດນີ້ເຫັນຄວາມຄິດທີ່ເກີດດັບເນີ້ຍ ມັນບໍ່ໄດ້ຄິດແຕ່ສິ່ງດຽວເດ້ ໃນຄວາມຄິດທັງຫຼາຍ ມັນຄິດເພາະວ່າມັນຢາກໄດ້ດັ່ງໃຈເດ້ ຈິງໆແລ້ວກໍດີ. ຫາງຄົນວ່ານັ່ງບໍ່ສະຫງົບ ອັນນັ້ນບໍ່ສະຫງົບ ຈັກຊິເອົາແບບໃດ ປ່ອຍວາງ ຈັກມັນເປັນຈັ່ງໃດບໍ່ຮູ້ ຄຳວ່າປ່ອຍວາງ. ຄຳວ່າປ່ອຍວາງນະ ເຮົາບໍ່ໄດ້ເປັນຜູ້ກຳນົດໃຫ້ປ່ອຍ ໄມ່ໃຊ່ເປັນຜູ້ກຳນົດໃຫ້ວາງ ເປັນແຄ່ຜູ້ດູຢູ່ ຮູ້ຢູ່ ເຫັນຢູ່ ໂດຍທີ່ໄມ່ເຂົ້າໄປກຳນົດວ່າຕ້ອງປ່ອຍວາງແບບນັ້ນ ຕ້ອງເປັນແບບນີ້ ບໍ່ແມ່ນແບບນັ້ນ ແຄ່ຮູ້ຢູ່ ເຫັນຢູ່ ທີ່ສິ່ງທີ່ມັນເຄື່ອນໄປແຄ່ນັ້ນເອງ. ມັນກໍເປັນຈັ່ງຊັ້ນຂອງມັນເບິດທຸກຢ່າງເລີຍ. ນັ້ນແຫຼະ ມັນກໍປ່ອຍແບບນັ້ນ ປ່ອຍໂດຍໄມ່ກຳນົດໃຫ້ມັນເປັນຢາກໄດ້ດັ່ງໃຈ ບໍ່ໃຫ້ເປັນໄດ້ດັ່ງໃຈເຈົ້າຂອງເອງ. ນີ້ແຫຼະ ລາຄະ ແປວ່າຍິນດີພໍໃຈ ມັນພໍໃຈທັງເບິດ ມັນກໍເລີຍທຸກກັບທັງເບິດ. ທີ່ວ່າເຮົາໄປຍຶດໝັ້ນຖືໝັ້ນ ເວລາເຮົາມາທຳຄວາມສະຫງົບຈັ່ງຊີ້ ໂດຍການນັ່ງສະມາທິ ໂດຍການເດີນຈົງກົມກໍແລ້ວແຕ່ ກໍໄປຕິດຢາກໃຫ້ສະຫງົບເປັນຢ່າງນັ້ນ ຈັກມັນເປັນຈັ່ງໃດ. ແທ້ທີ່ຈິງມັນຕ້ອງເປັນຜູ້ຮູ້ຢູ່ ເຫັນຢູ່ຊື່ໆເດ້ ໃນຄວາມໝູນໄປຂອງວັດຕະສັງຂານ. ວັດຕະຄືໝູນໄປ ສັງຂານຄືຄວາມຄິດ ຄວາມຄິດກໍບໍ່ເປັນຂອງເຮົາ ເປັນຂອງໄມ່ທ່ຽງແທ້ແນ່ນອນເນີ້ຍ ເຮົາຊິມາຕັ້ງຄວາມຄິດໃຫ້ມັນໄດ້ຢູ່ຈັ່ງໃດ? ນັ້ນແຫຼະຄືການເຫັນທຳແທ້ຈິງ ໂດຍຄວາມວ່າງເປົ່າ ໂດຍຄວາມບໍ່ມີ. ໄດ້ສັບໜຶ່ງທີ່ພະພຸດທະເຈົ້າເພິ່ນເທດສັ້ນທີ່ສຸດ ສັບເພ ທຳມານາຣັງ ອະພິນິເວສາຍະ ນີ້ ສິ່ງທັງປວງນີ້ ທີ່ເກີດຂຶ້ນແລ້ວນີ້ ໄມ່ຄວນເຂົ້າໄປຍຶດໝັ້ນຖືໝັ້ນ ແລະກໍໄມ່ຍຶດໝັ້ນຖືໝັ້ນ. ເຮົາເປັນແຄ່ພຽງຜູ້ຮູ້ຢູ່ ຜູ້ດູຢູ່ ຜູ້ເຫັນຢູ່ຊື່ໆເດ້. ເນີ້ຍ ແຄ່ນີ້ມັນກໍຢູ່ແລ້ວ. ຖ້າເຮົາເຂົ້າໃຈລະ ເຮົາຈຶ່ງເປັນແຄ່ຜູ້ຮູ້ ຈັກບໍ່ລະ? ຮູ້ຊື່ໆແໝ ຮູ້ຢູ່ແຄ່ນີ້ ບໍ່ແມ່ນວ່າຢາກໃຫ້ມັນເປັນໄດ້ດັ່ງໃຈ. ນີ້ແຫຼະຄຳວ່າລາຄະ ແປວ່າຄວາມຍິນດີນີ້ ຢ່າໄປແປຕັ້ງແຕ່ວ່າເປັນເລື່ອງຜົວເລື່ອງເມຍ ເລື່ອງຜູ້ສາວຜູ້ບ່າວ ບໍ່ແມ່ນແຕ່ຈັ່ງຊັ້ນ ມັນມາກກວ່ານັ້ນ. ມາລວມຕົງທີ່ໃຈຕົວນີ້ບັດ ນີ້ແຫຼະຄືຄວາມຮູ້ສຶກທັງຫຼາຍທີ່ວ່າຢາກໃຫ້ໄດ້ດັ່ງໃຈ ມັນຈຶ່ງມີຄວາມຮູ້ສຶກທີ່ພໍໃຈນັ້ນເອງ. ເພາະວ່າເຮົາຮູ້ໄມ່ເທົ່າທັນຄວາມເປັນອະນິດຈັງ ຄວາມເປັນອະນັດຕາ ມັນຈຶ່ງເປັນທຸກ. ນີ້ ຮ່າງກາຍຂອງເຮົາເອງ ເຮົາກໍຍັງເປັນທຸກກັບມັນ. ເປັນທຸກຫຍັງ? ພໍໃຈທີ່ຈະໃຫ້ມັນໄມ່ແກ່ ໄມ່ປ່ວຍ ໄມ່ເຈັບ ໄມ່ໄຂ້ ກໍທຳມະດາ ຮ່າງກາຍຂອງເຮົາເອງກໍດີ ເກີດມາແລ້ວກໍຕ້ອງມີຄວາມແກ່ ຄວາມເຈັບ ຄວາມປ່ວຍ ຄວາມໄຂ້ ເປັນທຳມະດາ. ເພາະຄວາມເກີດແລະຄວາມຕາຍຢູ່ນຳກັນ. ບໍ່ແມ່ນເຖົ້າກ່ອນຈັ່ງຊິຕາຍເດ້. ຂຶ້ນຊື່ວ່າເກີດແລ້ວຂຶ້ນຊື່ວ່າຕາຍ ຕິດແນບກັນຢູ່ ນັ້ນແຫຼະ. ເຮົາຊິໄປພໍໃຈອີ່ຫຍັງກັບສິ່ງແຄ່ນີ້? ເຮົາບໍ່ເຫັນຄວາມມັນບໍ່ທ່ຽງແທ້ບໍ? ເນີ້ຍ ເຫັນກໍເຫັນແບບນີ້ ບໍ່ແມ່ນໄປຍຶດໃນສະພາວະ ແລ້ວຈັ່ງນັ້ນ ແລ້ວຈັ່ງນີ້ ແລ້ວຈັ່ງນັ້ນ ແລ້ວຈັ່ງນີ້. ໂອ້ຍ ເລີຍບໍ່ຮູ້ຈັກຈັກຢ່າງເລີຍ ເອົາເບິດທຸກຢ່າງ ພໍໃຈເບິດທຸກຢ່າງເລີຍ. ທີ່ຈິງນັ້ນ ທີ່ຈິງມັນເປັນແຄ່ເຫັນຢູ່ ຮູ້ຢູ່ແຄ່ນີ້ແໝ. ສະຫງົບກໍຊ່າງ ໄມ່ສະຫງົບກໍຊ່າງ ຄືເພິ່ນວ່ານັ້ນແມ່ນບໍ່ລະ? ສະຫງົບກໍໃຫ້ຮູ້ ໄມ່ສະຫງົບກໍໃຫ້ຮູ້ ນັ້ນຄືເພິ່ນບໍ່ໃຫ້ຍຶດ. ມື້ນີ້ເປັນແບບນີ້ກໍແລ້ວໄປ ແນ່ ມື້ນີ້ເປັນແບບນີ້ ຄິດແບບນີ້ ແລ້ວໄປ ແຄ່ນີ້. ຄວາມປ່ອຍວາງແທ້ໆນັ້ນນະ. ຄຳວ່າຊານ ຄຳວ່າຍານ ຄຳວ່າສະມາທິອີ່ຫຍັງ ມັນເປັນຊື່ເພື່ອທີ່ຕັ້ງຂຶ້ນມາເພື່ອໃຫ້ເປັນປະລິຍັດ ເພ ພໍໃຫ້ເຮົາໄດ້ຮຽນຮູ້ແນວທາງຂອງມັນຊື່ໆ. ບາງຄົນໄປຍຶດຕິດເສັ້ນທາງ ຕິດແນວທາງເດ້ ຕ້ອງຢ່າງນັ້ນ ຕ້ອງຢ່າງນັ້ນ ຕ້ອງຢ່າງນັ້ນ. ເອົາ ທີ່ຈິງມັນບໍ່ໄດ້ຍຶດຫຍັງຈັກຢ່າງເລີຍ ບໍ່ມີ ແຄ່ຮູ້ຢູ່ ເປັນຜູ້ມີສະຕິຮູ້ຢູ່ເສີຍໆ. ນີ້ກໍເປັນແຄ່ຄຳເວົ້າ ແມ້ອຸເບກຂາຈັ່ງຊີ້ ມັນກໍເປັນແຄ່ຄຳເວົ້າ. ຄຳເວົ້າ ຖ້າບໍ່ເວົ້າມັນກໍບໍ່ເຂົ້າໃຈ ມັນກໍບໍ່ຮູ້ຈັກຊິເອົາຫຍັງມາອະທິບາຍ ໂດຍອຸປະມາອຸໄມປຽບທຽບແຄ່ນັ້ນເອງເດ້. ຜູ້ວ່າງຈິງໆນັ້ນ ມັນບໍ່ມີ ເຂົ້າໃຈບໍ່ລະ? ມັນບໍ່ມີເລີຍ. ນັ້ນແຫຼະ ນີ້ຄືຖ້າທຳມະສູງສຸດແລ້ວ ມັນບໍ່ມີທຳ ເຂົ້າໃຈບໍ່ລະ? ມັນບໍ່ມີຫຍັງເລີຍ ມັນບໍ່ມີທຳ ບໍ່ມີຫຍັງເລີຍນັ້ນແຫຼະ. ມັນອະທິບາຍໄປບໍ່ໄດ້ອີກກວ່ານີ້ດອກ. ຫຼາຍໆຄົນໄປຕິດສະພາວະ ອັນນັ້ນສອນຜິດ ອັນນີ້ສອນຖືກ. ມັນບໍ່ມີຜິດ ມັນບໍ່ມີຖືກ ມັນບໍ່ມີທຳ ມັນບໍ່ມີຫຍັງເລີຍພຸ້ນລະ. ເຂົ້າໃຈບໍ່ລະບາດນີ້? ຈະໄປຫາຕິດຕັ້ງແຕ່ວ່າ ຕ້ອງຢ່າງນີ້ມື້ນີ້ ຕ້ອງຢ່າງນີ້ມື້ນີ້ ບາງໝ່ອງໄປສອນກັນຍັງຕ້ອງເຫັນ ເຫັນກໍໃຫ້ມັນເຫັນຢູ່ ສັກແຕ່ວ່າ ເຂົ້າໃຈບໍ່? ແຕ່ວ່າຢ່າຍຶດ ເນຍ ເຫັນກໍເຫັນໄປ ນັ້ນໄປນີ້ໄປ ແລ້ວກໍບໍ່ເຂົ້າໃຈກັນເອງ. ບາງທີເພິ່ນກໍໃຫ້ເຮົາເຫັນເພື່ອຊິຕັ້ງສະຕິ ເພື່ອໃຫ້ເຫັນສິ່ງທີ່ລຶກລ້ຳກວ່ານັ້ນ ຄືການເຫັນຄວາມຄິດຂອງຕົວເອງ. ການເຫັນຄວາມຄິດຂອງຕົວເອງວ່າເນຍ ຍັງໄປເປັນຈຸດເປັນຕ່ອມ ໄປຍຶດໄປຕິດໃນສິ່ງໃດສິ່ງໜຶ່ງ ມີຄວາມລາຄະນີ້ ມີຄວາມພໍໃຈຢູ່ໃນສິ່ງໃດສິ່ງໜຶ່ງ ກໍເປັນທຸກກັບສິ່ງນັ້ນ. ຕິດນິບພານກໍທຸກກັບນິບພານລະຫວາ ເຂົ້າໃຈບໍ່ລະ? ນັ້ນແຫຼະ ໝ່ອງມັນສຸດແລ້ວ. ຢາກນິບພານ ຢາກນິບພານນີ້ນະ ຢາກໄປນິບພານຢ່າງດຽວ ບໍ່ຕ້ອງຢາກໄປດອກ. ເຫັນຕ່າງໆນານາ ເຫັນຕ່າງໆນານາສາລະພັດ ບໍ່ວ່າວັດຖຸສິ່ງຂອງ ນີ້ຄືທາງນອກ ແລະ ຄວາມຄິດຂອງຕົນເອງ ຫຼື ອາລົມ ອາລົມຄວາມຮູ້ສຶກຂອງຕົນເອງ ອາລົມຄວາມຮູ້ສຶກທາງກາຍກໍຊ່າງ ມີເຈັບ ມີຮ້ອນ ມີໜາວ ມີຫິວ ເປັນທຳມະດາ. ນີ້ຮູ້ ຮູ້ໂດຍບໍ່ຕ້ອງຍຶດ ນີ້ເຫັນບໍ່? ຮູ້ຄວາມຮູ້ສຶກ ແລະ ສຸດທ້າຍມັນກໍຕ້ອງຕາຍ ກໍຕ້ອງຮູ້ໄວ້ອີກຄືກັນ. ຮູ້ຊື່ໆ ບໍ່ໄດ້ຍຶດເດ້ນີ້. ນີ້ຮູ້ພາຍນອກ ຮູ້ພາຍໃນຄືຮູ້ຄວາມຄິດນັ້ນເອງ ທີ່ມັນໝູນໄປ ມັນຊິເປັນຈັ່ງໃດ ເຮົາກໍເປັນຜູ້ດູຢູ່ເສີຍໆ ຮູ້ຢູ່ເສີຍໆນະ. ມັນປ່ອຍຂອງມັນເອງ ມັນປ່ອຍບໍ່ແຮງເລີຍ ທີ່ມັນບໍ່ເຂົ້າໄປຍຶດ ເພື່ອໃຫ້ເປັນໄປໄດ້ຕາມຄວາມພໍໃຈ ລະເບິດເລີຍ ເຫັນບໍ່ລະ? ແມ້ແຕ່ນິບພານມັນກໍ ມັນຍັງບໍ່ໄດ້ຢາກໄປເດ້. ຈັກມັນເປັນຈັ່ງໃດ? ແລະ ຈັ່ງວ່າທຸກຄົນມີຄວາມດັບຢູ່ໃນຕົວເອງຢູ່ແລ້ວ ແຕ່ວ່າທຸກຄົນບໍ່ຮູ້ຈັກວ່າຊິດັບຈັ່ງໃດ ແລະ ວິ່ງໄປຫາຄວາມດັບ. ທຸກຄົນສາມາດທີ່ຊິເປັນອະລະຫັນໄດ້ ຖ້າຫັນເຂົ້າມາດູຄວາມຮູ້ສຶກນຶກຄິດຂອງຕົວເອງ. ບໍ່ຕ້ອງແລ່ນໄປຫາພະອະລະຫັນທາງອື່ນດອກ ມັນບໍ່ມີ. ເຂົ້າໃຈບໍ່ລະ? ຖ້າມັນມີ ມັນກໍທຸກກັບສິ່ງທີ່ມີນັ້ນແຫຼະ. ເບິ່ງເຈົ້າຂອງນັ້ນ ຫັນເຂົ້າມາດູຄວາມຮູ້ສຶກແຫ່ງກາຍຕົນ ເນຍ ກໍໄມ່ທ່ຽງ. ກາຍນີ້ເກີດມາຕາຍຢູ່ແລ້ວ ດັບຢູ່ແລ້ວ. ເຮົາຈຶ່ງບອກວ່າ ສັບເພ ທຳມາ ນາລັງ ອະພິນິເວສາຍະ ນີ້ ສິ່ງທັງປວງນີ້ບໍ່ຄວນເຂົ້າໄປຍຶດໝັ້ນຖືໝັ້ນຈັກອັນຈັກຢ່າງເລີຍ. ໃນຄວາມຮູ້ສຶກນຶກຄິດແຫ່ງຕົນກໍບໍ່ຖື ນັ້ນ ມັນຊິດູຢູ່ເສີຍໆ ດູຢູ່ເສີຍໆ. ເຂົ້າໃຈບໍ່ວ່າດູຢູ່ເສີຍໆ ມັນເປັນຈັ່ງຊັ້ນ. ແມ່ນເຮົາຊິຮູ້ອີ່ຫຍັງແລ້ວ ເບິດທຸກຄົນຮູ້ ວາລະກິດໃຜກໍແລ້ວແຕ່ ຄວາມຄິດການກະທຳທັງເບິດ ໄດ້ໄລ່ມາທັງເບິດ ເຮົາກໍດູຢູ່ເສີຍໆເດ້. ຊິເຂົ້າໄປແຊ່ອີ່ຫຍັງກັບມັນ ແມ່ນບໍ່ລະ? ມັນຢູ່ແຄ່ນີ້ໜຶ່ງດອກ ມັນບໍ່ໄດ້ມີອີ່ຫຍັງ ຕ້ອງວາງໃຫ້ເບິດ ວາງໂດຍບໍ່ຕ້ອງວາງ ຮູ້ຈັກບໍ່? ວາງໂດຍແຄ່ເປັນຜູ້ດູຜູ້ຮູ້ນີ້ນາ. ແຕ່ຜູ້ຮູ້ກໍບໍ່ໃຫ້ມີເດ້ ກູຮູ້ ບໍ່ແມ່ນເດ້ ຫ້ອງນີ້ວ່າງ. ແຕ່ວ່າເຈົ້າຂອງໄປຢືນຢູ່ກາງຫ້ອງວ່າງ ໂອ້ຍ ວ່າງເຫຼືອເກີນ ໂລ່ງເຫຼືອເກີນ ບໍ່ແມ່ນແບບນັ້ນອີກ. ພຸ້ນນະ ຈັກຊິອຸປະມາອຸໄມຈັ່ງໃດ ຈັ່ງຊິເຂົ້າໃຈໄດ້ງ່າຍ. ທຸກຄົນຕ້ອງຝຶກຕົວເອງນະ ຕ້ອງມີຖານທີ່ຕັ້ງແຫ່ງການກະທຳສາກ່ອນ ຄືກຳມະຖານນັ້ນແຫຼະ. ຖານທີ່ຕັ້ງແຫ່ງການກະທຳ ເຖິງທາງກາຍ ເຖິງທາງວາຈາ ເຖິງທາງໃຈນັ້ນເອງ ເພື່ອຈະດູ ດູຫຍັງ? ດູຄວາມເປັນອະນິດຈັງ ດູຄວາມເປັນອະນັດຕາຂອງທຸກສັບພະສິ່ງ. ຖ້າເຫັນອະນິດຈັງອະນັດຕາ ເຫັນຄວາມວ່າງເປົ່າມາແລ້ວປຶບ ທຸກມັນຊິມີມາຈາກໃສ? ຮ່າງກາຍນີ້ເດີນທາງໄປສູ່ຄວາມຕາຍໜຶ່ງເດ້. ທຸກສັບພະສິ່ງບໍ່ມີຈັກຢ່າງເດ້ດຽວນີ້. ຕົ້ນໄມ້ພູເຂົາບໍ່ມີ ຄົນບໍ່ມີ ສັດບໍ່ມີດອກ. ມັນມີກໍເວົ້າໂດຍສົມມຸດຊື່ໆ ຖ້າບໍ່ເວົ້າມັນກໍບໍ່ເຂົ້າໃຈກັນນະ. ມັນເປັນຂອງທີ່ລະອຽດລຶກລ້ຳນະ ໄດ້ພາກັນປະຕິບັດເອົາໃນຕົວເອງ. ເບິ່ງເຈົ້າຂອງນັ້ນລະ ຖ້າຢາກເປັນອະລະຫັນ ແຕ່ຢາກຮູ້ວ່າອະລະຫັນເປັນຈັ່ງໃດ ຫັນເຂົ້າມາເບິ່ງເຈົ້າຂອງ ເບິ່ງກາຍເບິ່ງໃຈຂອງເຈົ້າຂອງ ສອງຢ່າງເທົ່ານີ້ແຫຼະ ຮູບກັບນາມ. ຮູບກໍຄືເຈົ້າຂອງນັ້ນແຫຼະ ນາມກໍຄືຄວາມຄິດເຈົ້າຂອງເອງນັ້ນແຫຼະ. ໃຫ້ເບິ່ງເອົາຕົວນີ້. ເອົາ ພໍ. ສາທຸ.